ມາແລ້ວສອງອ້າຍນ້ອງ ພາໝາໄປຫາກົບ. ໄດ້ບໍ່ລູກ? ໄດ້ແຕ່ປາ. ເອົ້າ ອີ່ປູໄດ້ ໄດ້ຢູ່ ໄດ້ໜ້ອຍໜຶ່ງ. ໂອ້ ໄດ້ຢູ່ເດ້ພີ່ນ້ອງ ໝານຢູ່ເດ້. ໄປ ໄປເທເບິ່ງໄປ. ເມື່ອຍບໍ່ບິກ? ບໍ່ເມື່ອຍຄັບ. ບໍ່ເມື່ອຍຊ້ຳວ່າຊັ້ນ. ສາມພໍ່ລູກເພິ່ນພາໝາໄປເລາະຫ້ວຍຍາມເວັນພີ່ນ້ອງ. ປ້າບົວຢູ່ຮ້ານຜູ້ດຽວ. ເອົາກະຊາມກະລະມັງໃຫຍ່ໆນະມາ. ມາເບິ່ງດູຄວາມໄດ້ຄວາມໝານຂອງສາມພໍ່ລູກ. ໃສ່ກະລະມັງໃຫຍ່ໆ. ໂອ້ ໄປເບິດລະຂຽດ. ບິກບໍ່ຫາຂາ ເອົາຖັງມາຕິລູກ. ບິກ ເອົາຖັງມາ. ເອີ ຫັ້ນເດ້ ກະໄດ້ຢູ່ເດ້ນະພີ່ນ້ອງ. ປາຄໍລົງ ເພິ່ນໝານຢູ່ເດ້ນະ ຜູ້ໄດ້ປາຄໍໃຫຍ່ໂພດ. ປາດຸກໃຫຍ່. ໂອ້ ຄົນຫຼໍ່ໄປຫາກິນ. ເອົາ ທັກທາຍປ້າລຸງແດ່ລູກ. ສະບາຍດີປ້າລຸງ. ໂດຍ ໄປຫາກິນ ສາມພໍ່ລູກ ນຳທາງໂດຍ ສະບາຍດີປ້າລຸງ. ໂດຍ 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 ອ່ະ ແຍກ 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 ແຍກ. ເອົາຖັງຕົວນັ້ນມາອີກບິກ ຖັງໃສ່ປານະ. ເດັກະ ຢູ່ວ່າງໆ ບໍ່ມີຫຍັງເຮັດ. ແມ່ບໍ່ໄດ້ໄປໃສ ກະແມ່ເຝົ້າຮ້ານໃຫ້ ກະສາມພໍ່ລູກກະໄປຫາກິນ ກະໄດ້ກິນລະເດ້ນີ້ເນາະພີ່ນ້ອງ. ມື້ນີ້ພຸ້ນ ໄດ້ເຍອະແຍະເລີຍ ໄດ້ຫຼາຍໄດ໋ພີ່ນ້ອງພຸ້ນ ໄດ້ຮອດ 2 ໂລພຸ້ນ ບໍ່ຈັກນີ້ ປາຄໍໃຫຍ່ 2 ເກືອບ 3 2-3 ໂລພຸ້ນ ບໍ່ຈັກ. ຈັດການຫິ້ວເບິ່ງ ແຍກອອກ ປາຄໍກະແຍກຕ່າງຫາກບໍ່? ບໍ່ແຫຼະ ແຍກປາໄວ້ຕ່າງຫາກກັບກົບ. ແຍກປາກັບກົບໄວ້ຕ່າງຫາກ ກະບໍ່ຕ້ອງຊື້ລູກເອີຍ ຫາໄດ້ນັ້ນນີ້ກະ ເຮົາກະປະຢັດຄ່າໃຊ້ຈ່າຍເຮົາໄປ. ມື້ເຊົ້ານີ້ກະປ້າບົວຈ່າຍຄ່າໄຟໄປ 400,000 ພີ່ນ້ອງເອີຍ. ເອົາແຕ່ໂຕບໍ່ຕາຍ ໂຕອ້ວນມາເຊັດ. ບໍ່ແມ່ນມັນອ້ວນດອກ ມັນນ້ຳ. ຄັດໄປແຍກໄປ. ແມ່ສັບບັກຫຸ່ງຖ້າຢູ່ ກິນບໍ່ຕຳບັກຫຸ່ງ? ສັບບັກຫຸ່ງຖ້າລູກຢູ່ ຈົນບ່າຍອີກແລ້ວໄດ໋ພີ່ນ້ອງ. ຈົນບ່າຍຈົນຄ່ຳ ປີ້ງເນາະ ຕື່ມໄຟ. ເອີ ປີ້ງກິນແຊບເດ້ລູກ ປາອັນນີ້ນະ ນີ້ ປາເນື້ອອ່ອນນີ້ ປາເສື່ອມ. ເຂົາເອີ້ນປາເນື້ອອ່ອນ ແຊບ. ເພິ່ນບໍ່ມີກະດູກ ເພິ່ນບໍ່ມີກ້າງ ເວົ້າເປາະໆກໍເວົ້າໄປ. ໃຫ້ນ້ອງບອຍຄັດແຍກປາໄປກ່ອນພີ່ນ້ອງ ປ້າບົວຊິໄປເອົາຖ່ານໃສ່ໄຟ ຕຽມປີ້ງປາສູ່ລູກກິນ ຕຳບັກຫຸ່ງອີກກ່ອນພີ່ນ້ອງ. ອາຫານເລັ່ງດ່ວນອີກແລ້ວ ກະບໍ່ມີຫຍັງເນາະ ກະໄປຢູ່ປະມານນີ້ແຫຼະ ບ້ານນອກບ້ານນານະ ຊິກິນຫຍັງໄດ້ ແກງໜໍ່ໄມ້ ຕຳບັກຫຸ່ງ ປົ່ນກົບປົ່ນປາຢູ່ຈັ່ງຊີ້ແຫຼະອາຫານ. ໂດຍ ປ້າບົວຂໍອະນຸຍາດໄປເອົາຖ່ານໃສ່ໄຟກ່ອນພີ່ນ້ອງ ຈັ່ງມາກິນຕຳບັກຫຸ່ງປີ້ງປານຳກັນເດີຈ້າເດີ. ປີ້ງປາເຕັມກະແຕະພີ່ນ້ອງ ສາມພໍ່ລູກເພິ່ນໄປຫາມາ. ຕຳອີກແລ້ວ ເມນູຕຳອີກແລ້ວ ປ້າບົວກະຕຽມຕຳລອງຊອງອີກແລ້ວພີ່ນ້ອງ. ລໍລຸງພອນປີ້ງປາສຸກກະຊິຕຳປານ້ອຍ ເພິ່ນປີ້ງປານ້ອຍກິນກັບຕຳບັກຫຸ່ງ. ສຸກແລ້ວບໍ່ເຖົ້າ? ໂອ້ ໄດ້ຫຼາຍເດ້ພີ່ນ້ອງ ປານ້ອຍ ປາດຸກປາຄໍເພິ່ນຂັງໄວ້ ສ່ວນປານ້ອຍເພິ່ນກະ ປ້າບົວກະເຫຼືອລຸງພອນປີ້ງ ປ້າບົວກະຊິໃສ່ຟຣີດໄວ້ແລ້ວຈ້າພີ່ນ້ອງ ໃສ່ຂີ້ແລ້ວຮຽບຮ້ອຍແລ້ວ ໃສ່ຟຣີດເກັບໄວ້ກິນຍາມບໍ່ມີເນາະ. ຕຳບັກຫຸ່ງໂຄເລ ໂຄເລ ໂຄເລ ສູ່ລູກກິນກ່ອນຈ້າພີ່ນ້ອງ. ມາ ມາພີ່ນ້ອງ ສະບາຍດີພີ່ນ້ອງ. ຈັກອວຍມັນເປັນຫຍັງຕິ ມາອັນ ອວຍມາຫາລາວເລີຍຈ້ະ. ຝົນຄັນຄືແຕກວຶ້ນໆຢູ່ແລ້ວ ບໍ່ແມ່ນຝົນຊິມາແຮງ ເນາະ. ເອີ ຄືວ່າກາງເວັນແສດໆ ຕຳບັກຫຸ່ງປີ້ງປາ ຝົນຄັນແຕກວຶ້ນໆ ປ້າບົວເກັບໃບຂີງນີ້ລະ. ນີ້ ໜ້າກິນພີ່ນ້ອງ ປາຄໍ ຕົວໃຫຍ່ ໆ ປາຄໍ ປາດຸກ ປາຂາວນາ. ມື້ນີ້ຝີມືນ້ອງສາມພໍ່ລູກ ໂອ້ຍ ຄືຂາວອວກໆແທ້ເດ. ປີ້ງບໍ່ໃສ່ຂີ້ພີ່ນ້ອງ ປີ້ງຫົມໂພນ. ຄືຂາວອວກໆແທ້ນ້ອງ. ຕັ້ງໄມໄປ. ບໍ່ພີ່ນ້ອງ? ກ້ອງປ້າບົວຄືຂາວອວກລວກ ໃສ່ເບິ່ງ ປ້າບົວຫາມຸມໃໝ່ກ່ອນ ກິນໄປເດີ. ຫຼອດໄຟຕົວນັ້ນບໍ່ປິດເຮີ້ຍ. ປິດຫຼອດໄຟແດ່ບັກຫຳ ບອຍ. ປິດຫຼອດໄຟແດ່ບອຍ. ມາພີ່ນ້ອງມາ. ກິນງ່າຍໂດລະ ງ່າຍຄ່ຳ ຄືເກົ່າແຫຼະ. ໂອ້ ສີຂົມໆ ອຳລຳເລີຍພີ່ນ້ອງເອີຍ. ເອົາໄປເຮັດກ້ອງໃໝ່ ມັນຂາວອວກລວກນະ. ນີ້ເຈົ້າກໍນັ່ງທາງນອກເລີຍ ຢ່າມາ ມາ ມາ ໃຫ້ເຂົານັ່ງທາງນັ້ນເລີຍ ມາ ມາ ມາກັນນະ ເດີ ມາ ມານັ່ງນີ້ໂລດ. ມາ ມາ ພີ່ນ້ອງ ມາເດີ ມາເດີ. ສະບາຍດີປ້າເດີ. ລຳຄັກອີ່ຫຼີ ນີ້ແຫຼະ. ສຽງລົດນະດັງ ດັງໄດ້ ຄັນຫັນຫຼັງໄປກັນນະແຮງ. ເດັກນ້ອຍກຳລັງເລີກຮຽນ. ຄ່ຳແລ້ວ. ຄັນຫາມັນກໍພໍໄດ້ກິນແຫຼະ. ຄົນລະເລື່ອງ ນັກຮຽນນະ ພວກປະຖົມມາຂຶ້ນ ມ.ເອກ ກໍຫຼາຍເທົ່າປີນີ້ນະ. ເທົ່າເຮົາເຂົ້າ ເຄື່ອງເຮົາເຂົ້າ ມ.2 ມ.3 ຫຼາຍ. ທາງທີ່ໄວ້ອະ. ເທົ່າໃດເນາະ ນີ້ບໍ່? ທາງບ້ານຄິມຍັງເຂົາເຮັດໃໝ່ເບິດ. ເຂົາເອົາຫີນມາຄອມໃສ່ ເຂົາເອົາຫີນມາຄອມມາໃສ່ ຄັກກະເນາະ. ຍາມຝົນຍາມຫຍັງກໍໄປງ່າຍ. ກໍເລີ່ມແລ້ວ ເລີ່ມຊິເຊົາເປື້ອນແລ້ວ ກາງ 9 ກາງ 10 ໄປແລ້ວ ແຕ່ 9 10 ປີກະຕົກກໍບໍ່ເປື້ອນ. ແຕ່ຝົນບໍ່ຕົກກໍປ່ຽນແລ້ວພີ່ນ້ອງເອີຍ ແດງຈຸ່ມຄູ່ ມັນຈຸ່ມຄູ່. ຕຳບັກຫຸ່ງປີ້ງປາມັນລະແຊບເດ້ພີ່ນ້ອງເອີຍ. ປີ້ງປາ ປີ້ງປາຮ້ອນພີ່ນ້ອງ. ປີ້ງປາຮ້ອນໆ ໃໝ່ໆ ແຊບ. ຕຳໃສ່ໝາກກອກອີກແລ້ວ. ຫວຍອອກແລ້ວບໍ່? ຫຶ? ອອກ 4 ໂມງເນາະ. ມີຜູ້ໂຊກຜູ້ໝານຢູ່ບໍ່ພີ່ນ້ອງ? 4 ໂມງໜ້ອຍໜຶ່ງແມ່ນອອກແລ້ວ ເລກໄທ. ເອົາກິນໄດ້ແດ່ ປານຫົກລົດຕຳຫຸ່ງ. ມັກຕອນມັນຫຼາຍນີ້ນະ. ຈັງ. ກິນປາດຸກ. ມັນຮ້ອນນະນີ້ນະ ມື້ຍາມແລງມັນລົງ ກົບໃຫຍ່. ປູຂາຍ. ຮ້ອນແດດ ແຕ່ຍາມເວັນນະເມື່ອຍ ມັນຮ້ອນ. ມັນສຽງດັງ ເດັກນ້ອຍກຳລັງເລີກໂຮງຮຽນ. ຮະ ໄປແລ້ວ. ມັນສຽງດັງນະ. ຈົບຄລິບຊະ ຈົບຄລິບຊະລູກ ເພາະວ່າເດັກນ້ອຍກຳລັງເລີກໂຮງຮຽນພີ່ນ້ອງ ເດັກນ້ອຍນັກຮຽນກຳລັງເລີກ ສຽງດັງ ລົດແລ່ນເປັນເສັ້ນເປັນສາຍຢູ່. ເອົາໄວ້ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າເດີຈ້າພີ່ນ້ອງຈ້າ. ສະບາຍດີພີ່ນ້ອງ. ສະບາຍດີ. ສະບາຍດີ. ສະບາຍດີ.